າໃດ ມາໃດ ມາໃດ ມາເດີ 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 ມາໃດ ມາໃດ ວ່າຊັ້ນ. ເລີ່ມມີສຽງແລ້ວກໍພາກຄລິບເລີຍຈ້າພີ່ນ້ອງ ເພາະວ່າຫ່າງຫາຍໄປຫຼາຍມື້ເຕີບເນາະ ເພາະວ່າເກືອບ 2 ອາທິດແລ້ວລະຈ້າ. ສຽງກໍກັບມາປະມານນີ້ ແຕ່ກໍຍັງເຫຼືອສຽງເອັກໂຄຢູ່ ແຕ່ກໍບໍ່ເປັນຫຍັງຈ້າ ແບບວ່າອົດບໍ່ໄດ້ແລ້ວ ຢາກພາກຄລິບແລ້ວ ເພາະວ່າມັນໄອແລ້ວມັນບໍ່ມີສຽງແໝພີ່ນ້ອງ. ແຕ່ເຮົາກໍຢາກກິນອີ່ຫຍັງແຊບໆເນາະຈ້າ. ເມນູມື້ນີ້ກໍຄື ຢຳເຂົ້າປຸ້ນ ຫຼືວ່າຢຳຂະໜົມຈີນເນາະຈ້າ ຢຳຂະໜົມຈີນໃສ່ປາກະປ໋ອງວ່າຊັ້ນ. ອັນສ່ວນປະສົມຂອງເຮົາກໍຄືເຫັນນີ້ແຫຼະຈ້າ ບໍ່ມີອີ່ຫຍັງຫຼາຍຈ້າ ມີປາກະປ໋ອງກະປ໋ອງໜຶ່ງ ແລ້ວກະຊິລວກຜັກ ຜັກບຸ້ງ ຜັກກາດຂາວ ແລ້ວກະຊິມີອັນນ້ຳໝາກນາວ ມີເຂົ້າຂົ້ວ ພິກປົ່ນຈ້າພີ່ນ້ອງ. ເທນວນລົງໄປເລີຍຈ້າ ໃສ່ໝໍ້ແລ້ວເຮົາກໍໂຄເລໄປໂຄເລມາເນາະຈ້າ. ຂັ້ນຕອນສຸດທ້າຍນີ້ຄືໃສ່ເສັ້ນເຂົ້າປຸ້ນລົງໄປ ເພາະວ່າໃສ່ກ່ອນບໍ່ໄດ້ ມັນຊິມຸ່ນອຸ້ຍປຸ້ຍເອົາ. ເລີຍໃສ່ນ້ຳກົ້ນ ປຸງແຊບແລ້ວ ຊິມເບິ່ງແຊບນົວແລ້ວ ເຮົາກໍຊິໃສ່ເສັ້ນເຂົ້າປຸ້ນເຮົາລົງໄປ. ເສັ້ນເຂົ້າປຸ້ນຂອງເຮົານີ້ກະຕິດມືແດ່ຈັກໜ່ອຍ ຈັກແມ່ນຊົງໃດບຸ. ເຮົາກໍຄືລ້າງ ເຮົາກໍໂຄເລໄປໂຄເລມາເນາະຈ້າພີ່ນ້ອງ ຄົນໃຫ້ເຂົ້າເຄື່ອງ. ເຂົ້າຂົ້ວເຮົານີ້ກໍໃສ່ຫຼາຍໂພດບໍ່ ຄືເປັນໜຽວໆຈັ່ງໃດບຸນີ້. ແຕ່ວ່າປົກກະຕິຖ້າມີຖົ່ວຝັກຍາວຫັ່ນໃສ່ລົງໄປນີ້ກໍຊິແຊບເດ້ພີ່ນ້ອງ. ອັນນີ້ພໍ່ໃຫຍ່ຊົງໂຈນເຮັດ ເຮົານັ່ງຖ້າກິນອີກແລ້ວ ເຮົາເມື່ອຍ ເຮົາບໍ່ເປັນຕາຢູ່ແໝ ເຮົາເປັນຕາກິນຢ່າງດຽວ ຊ່ວງນີ້ຈັກເປັນອີ່ຫຍັງ. ອັນນີ້ກໍຊິເປັນຕົ້ນຫອມຜັກຊີຈ້າ ຫັ່ນແບບນີ້ເດີຈ້າ. ອັນນີ້ບໍ່ແມ່ນທີເດັດເດີຈ້າ ຫັ່ນເອົາ ຫັ່ນເອົາຈ້າ ຫັ່ນໃສ່ຈັ່ງຊີ້. ປົກກະຕິກໍຫັ່ນໃສ່ຂຽງ ມື້ນີ້ຫັ່ນໃສ່ມືຈ້າ. ມື້ນີ້ລອງຂອງວ່າມີດຊິຄົມບໍ່ ຖ້າຄົມກໍບາດມື ຖ້າບໍ່ຄົມກໍບໍ່ບາດ ກໍບໍ່ບາດກໍສະແດງວ່າມີດບໍ່ຄົມຈ້າພີ່ນ້ອງ. ແລະແລ້ວກໍໄດ້ເວລາອັນພ້ອມເສີບແລ້ວເດີຄ່ະພີ່ນ້ອງຄ່ະ. ມາ ຜັກຂອງເຮົາມື້ນີ້ກໍຊິມີຜັກກາດດອກ ແລ້ວກໍຜັກກາດຂາວເນາະຈ້າ. ຜັກກາດດອກນີ້ກໍເກັບມາແຕ່ສວນນັ້ນລະ ເຫຼືອໜ້ອຍໜຶ່ງ ຍັງບໍ່ໝົດຄັກເດ້ ຊິເລັມມາໃຫ້ມັນເບິດ ຊິລົງຜັກໃໝ່ຢູ່. ອັນນີ້ພ້ອມເສີບເລີຍຈ້າພີ່ນ້ອງ. ເບິ່ງຄືຈັ່ງເຮັດໜ້ອຍດຽວໜຶ່ງ ເຮັດໄປເຮັດມາພັດຄືວ່າເຕັມຖາດອະຍະຢູ່ບາດນີ້. ຊິກິນຈັ່ງໃດໃຫ້ມັນໝົດກ່ອນລະບາດນີ້ ເຮັດແລ້ວກໍຕ້ອງກິນເດ້ ເສຍດາຍຂອງ. ຊື້ມາແຕ່ລະຢ່າງກໍ ໂອ້ຍ ແພງຊຸມື້ນີ້ ປາກະປ໋ອງກໍບໍ່ແມ່ນຖືກໆເນາະຈ້າ. ມາມ່າກໍແພງຊຸມື້ນີ້ ແພງຊຸຢ່າງ ທຸກຢ່າງຂຶ້ນເບິດ ຂຶ້ນລາຄາເບິດ ຍົກເວັ້ນເງິນເດືອນບໍ່ທັນຂຶ້ນຈ້າພີ່ນ້ອງ. ເບິ່ງເຕັມຖາດອະຍະຢູ່ບາດນີ້ ເຮົາກໍກິນເລີຍຈ້າ. ເຮົາມັກກິນຜັກ ແຕ່ວ່າຜັກບໍ່ຄ່ອຍຖືກໃຈປານໃດມື້ນີ້. ຜັກກາດນີ້ບໍ່ຂົມເດີຈ້າ ຜັກກາດນີ້ກິນສົດນະ ຫວານໆ ຜັກກາດດອກນະ. ແລະແລ້ວເຮົາກໍພາກັນນວນເລີຍເນາະຈ້າ ນວນເລີຍຈ້າ ແຊບໆນຳກັນເດີພີ່ນ້ອງ. ກິນຍາມໃດກໍແຊບ ບໍ່ຮູ້ຄືກັນເນາະ ກິນອີ່ຫຍັງກໍແຊບ ກິນອີ່ຫຍັງກໍ ໂອ້ຍ ບອກບໍ່ຖືກຄືກັນ. ຕອນນີ້ນ້ຳໜັກຂຶ້ນ ນ້ຳໜັກຂຶ້ນ 2 ໂລຄ່ະ ຕັ້ງແຕ່